ܐܕܝܘܡ ܓܘ ܡܬܐ ܕܝܢ، ܐܪ̈ܚܐ ܕܝܢ ܝܢܐ ܓܘܕܐ ܕܝܠܘܦ̈ܐ ܘܛܠܢ̈ܐ ܕܒܝܡܐ ܡܢ ܡܕܝܢܬܐ ܕܟܪܣܢܕܪ. ܓܘ ܡܕܝܢܬܐ ܕܟܪܣܢܕܪ، ܓܘ ܥܘܡܪܐ ܕܡܪܝ ܓܝܘܪܓܝܣ، ܐܝܬܠܢ ܡܕܪܫܬܐ ܕܝܠܘܦ̈ܐ، ܩܕ ܝܢܐ ܒܝܠܦܐ ܠܫܢܐ ܕܝܡܐ. ܐܕܝܘܡ ܐܢܝ ܝܠܘܦ̈ܐ ܕܡܕܪܫܬܐ ܕܐܬܘܪ̈ܝܐ ܒܬ ܡܚܙܝ ܩܬܘܟܘܢ ܛܠܬܐ ܕܒܝܡܐ ܒܠܫܢܐ ܐܬܘܪܝܐ. ܐܕܝܘܡ ܐܚܬܘܢ ܦܝܫܝܬܘܢ ܟܝܕܐ ܠܐܟܐ ܩܕ ܚܙܝܬܘܢ ܘܫܡܥܝܬܘܢ ܕܐܟܝ ܐܢܝ ܝܠܘܦ̈ܐ ܕܡܕܝܢܬܐ ܕܟܪܣܢܕܪ ܒܝܠܦܐ ܝܢܐ ܠܫܢܐ ܕܝܡܐ. И не только изучают, учатся петь, ставят спектакли. И я сейчас передам слово руководителю этого замечательного коллектива Жанне Юхановне. Пожалуйста. ܪܡܫܘܟܘܢ ܛܒܐ. ܡܢ ܩܕܡܝܬܐ ܗܘܝܬܘܢ ܒܣܝܡ̈ܐ ܟܠܘܟܘܢ، ܐܝܬܠܢ ܩܘܒܠܛܝܒܘܬܐ ܪܒܬܐ ܩܕ ܐܕܝܘܡ ܐܚܬܘܢ ܟܠܘܟܘܢ ܟܦܝܫܝܬܘܢ ܠܐܟܐ ܩܕ ܚܙܝܬܘܢ ܠܗ ܛܠܬܐ ܕܝܠܘܦ̈ܐ ܕܡܕܪܫܬܐ ܕܐܬܘܪ̈ܝܐ ܒܡܕܝܢܬܐ ܕܟܪܣܢܕܪ. ܐܚܢܢ ܝܘܚ ܒܢܘܢ̈ܐ ܘܒܢܬ̈ܐ ܕܐܬܘܪ ܥܬܝܩܬܐ. ܝܘܚ ܢܘܓ̈ܐ ܘܢܬܝܓ̈ܐ ܕܐܢܝ ܐܬܘܪ̈ܝܐ ܩܕ ܝܗܒܢܐ ܡܪܕܘܬܐ ܩܐ ܟܠܗ ܕܘܢܝܐ. ܡܪܕܘܬܐ ܦܠܝܛܬܐ ܝܠܗ ܡܢ ܐܬܘܪ ܥܬܝܩܬܐ. ܘܐܚܢܢ ܒܟܣܐ ܪܡܐ ܡܨܚ ܐܗܐ ܡܢܕܝ ܡܙܒܛܚ ܠܗ ܟܠܗ ܕܘܟܐ. ܐܝܢܐ ܠܫܢܐ ܕܝܢ ܒܬܠܩܐ ܝܠܗ. ܒܬ ܥܒܪܝ ܚܕܟܡܐ ܫܢ̈ܐ ܘܐܢܫ̈ܐ ܒܬ ܐܡܪܝ ܩܕ ܪܒܐ ܫܢ̈ܐ ܩܕܡ ܗܕܝܐ ܓܘ ܕܘܢܝܐ ܗܘܝܐ ܝܢܐ ܐܬܘܪ̈ܝܐ. ܠܐ ܦܐܫ ܠܐ ܥܠܡܐ ܐܬܘܪܝܐ، ܠܐ ܦܝܫܐ ܡܪܕܘܬܐ، ܠܐ ܦܐܫ ܠܫܢܐ. ܫܢܬܐ ܕܥܒܪܐ ܓܘ ܡܕܪܫܬܐ ܕܝܢ ܓܘ ܡܕܝܢܬܐ ܕܟܪܣܢܕܪ ܐܚܢܢ ܡܩܪܘܝܐ ܝܘܚ ܗܘܐ ܠܫܢܐ ܐܬܘܪܝܐ، ܘܐܢܝ ܝܠ̈ܐ ܘܒܢܬ̈ܐ ܩܕ ܐܕܝܐ ܒܬ ܚܙܝܬܘܢ ܠܗܘܢ ܠܐ ܝܗܘܐ ܒܝܕܥܝܐ ܠܫܢܐ ܣܗܡܐ ܙܘܕܐ ܡܢܝܗܝ. ܐܕܝܐ ܐܢܝ ܟܠܗ ܡܨܝ ܐܡܪܝ ܩܕ ܚܕܟܡܐ ܦܪܡܘܝܐ ܝܢܐ ܘܒܝܕܥܝܐ ܝܢܐ ܠܫܢܐ ܕܝܡܐ. ܘܐܕܝܐ ܐܚܬܘܢ ܒܬ ܚܙܝܬܘܢ ܠܗ ܐܗܐ ܛܠܬܐ ܕܒܝܡܐ، ܘܐܢܐ ܒܣܒܪܐ ܝܘܢ ܡܢ ܒܬܪ ܚܙܝܬܐ ܕܐܗܐ ܛܠܬܐ ܐܚܬܘܢ ܟܠܗ ܒܬ ܗܘܝ ܠܘܟܘܢ ܪܓܫܬܐ ܘܒܬ ܦܪܡܝܬܘܢ ܩܕ ܘܓܒܘܬܐ ܝܠܗ ܟܠܗ ܝܕܥܚ ܠܗ ܠܫܢܐ ܕܝܡܐ. ܐܬܘܪܝܘܬܐ ܠܐ ܝܠܗ ܒܪܩܕܬܐ ܕܫܝܚܢ̈ܐ ܘܠܒܫܬܐ ܕܣܘܕܪܬܐ ܒܐܬܐ ܕܐܬܘܪ ܥܠ ܨܕܪܐ. ܐܬܘܪܝܘܬܐ ܝܠܗ ܢܛܪܬܐ ܘܡܚܒܬܐ ܕܠܫܢܐ ܕܝܡܐ، ܢܛܪܬܐ ܘܡܚܒܬܐ ܕܣܦܪܝܘܬܐ، ܡܪܕܘܬܐ ܘܬܫܥܝܬܐ. ܐܕܝܐ ܐܚܬܘܢ ܒܬ ܚܙܝܬܘܢ ܠܗ ܐܗܐ ܛܠܬܐ، ܘܗܡܘܢܐ ܝܘܢ ܒܬ ܗܘܝ ܠܘܟܘܢ ܪܓܫܬܐ، ܘܒܣܒܪܐ ܝܘܢ ܩܕ ܡܢ ܒܬܪ ܥܒܪܬܐ ܕܚܕܟܡܐ ܫܢ̈ܐ ܝܠ̈ܐ ܘܒܢܬ̈ܐ ܕܝܘܟܘܢ ܒܬ ܗܘܝ ܗܕܟܐ ܥܠ ܒܝܡܐ ܒܥܒܕܐ ܚܘܪܙܐ، ܡܚܙܘܝܐ ܛܠܝܬ̈ܐ، ܕܪܡܐ، ܒܙܡܪܐ ܘܒܪܩܕܐ، ܘܟܠܗ ܐܗܐ ܡܢܕܝ ܘܟܠܗ ܐܢܝ ܚܘܪܙܐ ܒܬ ܗܘܝ ܒܠܫܢܐ ܕܝܡܐ. ܝܠܘܦܘܢ ܘܡܠܦܘܢ ܘܢܛܘܪܘܢ ܠܗ ܠܫܢܐ ܕܝܡܐ. ܚܘܪܙܐ ܕܐܕܝܘܡ ܒܬ ܫܪܚ ܠܗ ܒܙܡܪܬܐ ܐܘܡܬܢܝܬܐ. ܐܕܝܘܡ ܥܠ ܐܝܩܪܐ ܕܝܘܟܘܢ ܒܬ ܙܡܪ ܬܪܝ ܙܡܪ̈ܝܬܐ، ܘܠܝܪܝ ܐܓܣܪܘܦ، ܐܘ ܕܝܠܗ ܐܬܝܐ ܡܢ ܡܬܐ ܕܕܒܝܢ ܒܐܬܪܐ ܕܐܪܡܝܢܝܐ. ܚܕܐ ܫܢܬܐ ܩܕܡ ܗܕܝ، ܩܐ 100 ܫܢ̈ܐ ܕܩܛܠ ܥܡܐ، ܐܚܢܢ ܝܘܚ ܗܘܐ ܓܘ ܐܬܪܐ ܕܐܪܡܝܢܝܐ، ܘܗܘܝܢ ܠܗ ܪܒܐ ܬܦܩܝܬ̈ܐ ܘܚܕܟܡܐ ܚܘܪܙܐ ܡܢ ܡܬܘ̈ܬܐ ܕܐܬܘܪ̈ܝܐ، ܡܬܘ̈ܬܐ ܕܝܢ ܩܕ ܝܢܐ ܓܘ ܐܪܡܝܢܝܐ، ܘܘܠܝܪܝ ܬܡܐ ܒܙܡܪܐ ܗܘܐ ܓܘ ܓܘܕܐ ܕܪܩܕܐ ܘܙܡܪܐ ܕܡܬܐ ܕܕܒܝܢ. ܟܠ ܐܢܝ ܚܘܪܙܐ ܩܕ ܝܗܘܐ ܓܘ ܐܪܡܝܢܝܐ ܡܨܝܬܘܢ ܚܙܝܬܘܢ ܠܗܘܢ ܥܠ website ܕܗܓܝܢܐ ܐܬܘܪܝܐ. ܘܚܕܟܡܐ ܝܘܡܢ̈ܐ ܩܕܡ ܗܕܝ ܩܬܝ ܡܘܚܒܪܐ ܝܡܐ ܕܘܠܝܪܐ ܘܐܡܝܪܗ ܩܕ ܒܐܬܝܐ ܝܢܐ ܠܐܬܪܐ ܕܪܘܣܝܐ، ܘܪܒܐ ܡܚܘܒܐ ܝܢܐ ܩܕ ܘܠܝܪܝ ܗܘܐ ܫܪܟܢܐ ܥܡ ܝܠ̈ܐ ܘܒܢܬ̈ܐ ܕܪܘܣܝܐ ܓܘ ܟܠ ܚܘܪܙܐ، ܙܡܪ ܘܪܩܕ ܠܐܝܩܪܐ ܕܐܬܘܪ̈ܝܐ ܕܪܘܣܝܐ. ܘܐܕܝܘܡ ܐܚܢܢ ܒܚܕܘܬܐ ܓܘܪܬܐ ܩܐ ܘܠܝܪܝ ܐܡܝܪܢ ܬܐ ܥܡܢ ܐܙܠܚ ܠܡܬܐ ܕܐܘܪܡܝ. ܚܕ ܝܘܡܐ ܩܕܡ ܗܕܝܐ ܘܠܝܪܝ ܝܗܘܐ ܓܘ ܐܬܪܐ ܕܐܪܡܝܢܝܐ ܘܐܕܝܘܡ ܝܠܗ ܓܘ ܡܬܐ ܕܐܘܪܡܝ. ܐܕܝܐ ܘܠܝܪܝ ܒܬ ܙܡܪ ܩܬܘܟܘܢ ܬܪܝ ܙܡܪ̈ܝܬܐ ܘܡܢ ܒܬܪ ܗܕܐ ܒܬ ܫܪܚ ܠܗ ܛܥܢܬܐ ܕܒܝܢܐ. ܫܡܐ ܒܣܝܡܐ ܠܗ ܘܡܚܣܘܕܢܐ ܠܗ، ܒܪܝܟܬܐ ܒܪܬܐ ܘܢܢܬܐ ܩܡ ܠܗ ܕܘܟܐ ܡܘܚܪܬܐ. ܫܡܐ ܒܣܝܡܐ ܠܗ ܘܡܚܣܘܕܢܐ ܠܗ، ܒܪܝܟܬܐ ܒܪܬܐ ܘܢܢܬܐ ܩܡ ܠܗ ܕܘܟܐ ܡܘܚܪܬܐ.